ທັກທາຍຕອນສວຍທຸກຄົນ 10 ໂມງເຄິ່ງ ນ້ຳມັນເບິດແລ້ວ ດີເຊວເບິດແຕ່ 8 ໂມງ 95 ເພິ່ງເບິດເມື່ອກີ້ນີ້ 95 ແກັສໂຊຮໍທຳມະດາທຸກຄົນ ຕອນນີ້ເຫຼືອແຕ່ 95 ຊຸບເປີ ບາດນີ້ ແລ້ວກໍ E20 91 ໜ້າຊິເບິດແລ້ວແຫຼະ ມື້ນີ້ກໍໄດ້ ບໍ່ພໍໃຊ້ແທ້ E20 91 ທຸກຄົນ E20 ກໍຊິ 91 ຈະເຫຼືອປະມານ 3-4 ພັນ ຕອນນີ້ເຫຼືອແຕ່ 95 ຊຸບເປີ 95 ຊຸບເປີກໍເບິດ ໄມ່ມີຄັບ ເຫຼືອ 95 ຊຸບເປີ ເຕີມໄດ້ນະທຸກຄົນ 95 ຊຸບເປີເຫຼືອເກືອບໝື່ນນະ 95 ທຳມະດາກໍໝົດແລ້ວ ເຫຼືອແຕ່ 95 ຊຸບເປີຢ່າງດຽວກັບ E20 91 ທຸກຄົນ ສຸດທ້າຍແລ້ວ ໄມ່ມີ 95 ມາເລີຍບັດນີ້ ເຂົ້າມາແລ້ວຝາກກົດຕິດຕາມແອໄວ້ນຳແດ່ເດີທຸກຄົນເນາະ ເຂົ້າມາເປັນກຳລັງໃຈໃຫ້ລູກຄ້ານຳ ໃຫ້ມີນ້ຳມັນເຕີມເລື້ອຍໆເນາະທຸກຄົນ ຂອບໃຈ.